ສຶກພຣີເມຍລີກຄູ່ລະຫວ່າງຫົງແດງລິເວີພູນເປີດບ້ານຕ້ອນຮັບການມາເຢືອນຂອງໝາປ່າວູແຮມຕັນ ກໍຈົບລົງໄປເປັນທີ່ຮຽບຮ້ອຍແລ້ວ. ໂດຍໃນເກມນີ້ທາງຝັ່ງອາເນີ ສະລັອດ ນາຍໃຫຍ່ຂອງຫົງແດງລິເວີພູນມາໃນລະບົບ 4-2-3-1, ພວກສາປະຕູກໍເປັນທາງຝັ່ງອາລິຊົງ ເບເກີ, ສ່ວນສີ່ແບັກໂຟຂອງພວກເຂົາ ແບັກຂວາເປັນເຈເຣມີ ປິມປົງ, ສ່ວນແບັກຊ້າຍເປັນມິລອດ ເຄີເຄດ, ສ່ວນສອງເຊັນເຕີແບັກເປັນເວີຈິວ ຟານໄດ ຈັບຄູ່ກັບໂຄນາເຕ, ສ່ວນສອງມິດຟິວຕົວລັບເປັນທາງຝັ່ງໄລອັນ ກາເທນແບກ ຈັບຄູ່ກັບເຄີຕິນ ໂຈນ, ສ່ວນສາມປະສານໃນແດນໜ້າປີກຂວາເປັນທາງຝັ່ງເຟເດໂກ ເຄຍຊາ ທີ່ໄດ້ຮັບໂອກາດລົງເປັນຕົວຈິງໃນເກມນີ້, ສ່ວນປີກຊ້າຍເປັນຟລໍຣຽນ ວຽດ, ສ່ວນຕົງກາງເປັນແມັກອາລິສເຕີ ຊັບພອດໃນຫົວຫອກຕົວເປົ້າຢ່າງຮູໂກ ເອກີຕິເກ. ເລີ່ມເກມມາກໍເປັນທາງຝັ່ງທີມເຈົ້າຖິ່ນຢ່າງຫົງແດງລິເວີພູນທີ່ຄອງບອນບຸກບີ້ຂະຢີ້ທາງຝັ່ງທີມທີ່ມາເຢືອນຢ່າງໝາປ່າວູແຮມຕັນ. ສ່ວນທາງຝັ່ງທີມທີ່ມາເຢືອນຢ່າງໝາປ່າວູແຮມຕັນໃນເກມນີ້ ພວກເຂົາກໍຕັ້ງຮັບເລິກຢ່າງດຽວ ແລະ ຫາໂອກາດສວນກັບ, ແຕ່ຈັງຫວະສຸດທ້າຍຍັງຕິດຂັດໆ. ສ່ວນທາງຝັ່ງຫົງແດງລິເວີພູນກໍບຸກບີ້ຂະຢີ້ຕໍ່ໄປ ຈົນຮອດທ້າຍຄຶ່ງແລກ ທາງຝັ່ງເຈເຣມີ ປິມປົງ ຮັບບອນຈາກທາງຝັ່ງເຟເດໂກ ເຄຍຊາ, ຫຼັງຈາກນັ້ນກໍກະຊາກລາກເລື່ອຍໄປສຸດເສັ້ນຫັກມາໃຫ້ທາງຝັ່ງໄລອັນ ກາເທນແບກ ຊັດສຽບຕາຂ່າຍເຂົ້າໄປ ທຳໃຫ້ທາງຝັ່ງຫົງແດງລິເວີພູນອອກນຳທາງຝັ່ງໝາປ່າວູແຮມຕັນດ້ວຍສະກໍ 1 ປະຕູຕໍ່ 0 ໃນນາທີ 41. ໂອ້ໂຫ ສຸດໆຈິງໆ ລູກນີ້ສຸດສວຍ ທັງຜູ້ແອັດຊິດຢ່າງເຈເຣມີ ປິມປົງ ແລະ ທາງຝັ່ງໄລອັນ ກາເທນແບກ ທີ່ຊັດສຽບຕາຂ່າຍເຂົ້າໄປ. ຫຼັງຈາກນັ້ນທາງຝັ່ງຫົງແດງລິເວີພູນກໍໄດ້ເຮອີກຄັ້ງຈາກທາງຝັ່ງຮູໂກ ເອກີຕິເກ ທີ່ໄດ້ບອນຈາກກາງສະໜາມ. ຫຼັງຈາກນັ້ນເຂົາກໍກະຊາກລາກເລື່ອຍໄປແອັດຊິດໃຫ້ທາງຝັ່ງຟລໍຣຽນ ວຽດ ທີ່ຊັດເຂົ້າໄປ ທຳໃຫ້ທາງຝັ່ງຫົງແດງລິເວີພູນໜີຫ່າງທາງຝັ່ງໝາປ່າວູແຮມຕັນດ້ວຍສະກໍ 2 ປະຕູຕໍ່ 0 ໃນນາທີ 42. ໂອ້ໂຫ ສຸດໆຈິງໆ ທາງຝັ່ງຟລໍຣຽນ ວຽດ ຫຼັງຈາກທີ່ເຂົາແອັດຊິດໃຫ້ທາງຝັ່ງອາເລັກຊານເດີ ອີຊັກ ໃນເກມທີ່ພວກເຂົາເອົາຊະນະທາງຝັ່ງໄກ່ແດດທອງ ທອດແນມ ຮອດສະເປີ ດ້ວຍສະກໍ 2 ປະຕູຕໍ່ 1 ທຳໃຫ້ເຂົາມີຄວາມໝັ້ນໃຈ ແລະ ຊັດປະຕູແລກໃນສີເສື້ອຂອງຫົງແດງລິເວີພູນໃນສຶກພຣີເມຍລີກໄດ້ສຳເລັດ. ໂອ້ໂຫ ສຸດໆຈິງໆ. ຫຼັງຈາກນັ້ນກໍຍັງເປັນທາງຝັ່ງຫົງແດງລິເວີພູນທີ່ຄອງບອນຕໍ່ເນື່ອງ, ແຕ່ສຸດທ້າຍແລ້ວໃນຄຶ່ງແລກກໍເປັນທາງຝັ່ງຫົງແດງລິເວີພູນທີ່ອອກນຳທາງຝັ່ງໝາປ່າວູແຮມຕັນດ້ວຍສະກໍ 2 ປະຕູຕໍ່ 0. ມາຕໍ່ໃນຄຶ່ງຫຼັງ, ເລີ່ມເກມມາໄດ້ພຽງ 7 ນາທີ, ທາງຝັ່ງທີມທີ່ມາເຢືອນຢ່າງໝາປ່າວູແຮມຕັນກໍມາຈຸດປະກາຍອີກຄັ້ງຈາກທາງຝັ່ງຊັນຕິໂກ ບູເອໂນ ຊັດເຂົ້າໄປ ທຳໃຫ້ທາງຝັ່ງໝາປ່າວູແຮມຕັນຕີໄຂ່ແຕກກັບທາງຝັ່ງຫົງແດງລິເວີພູນດ້ວຍສະກໍ 1 ປະຕູຕໍ່ 2 ໃນນາທີ 52. ໂອ້ໂຫ ປະຕູນີ້ເປັນປະຕູຄວາມຫວັງຂອງພວກເຂົາເລີຍ. ຫຼັງຈາກນັ້ນທາງຝັ່ງໝາປ່າວູແຮມຕັນກໍເປີດໜ້າແລກໃສ່ທາງຝັ່ງຫົງແດງລິເວີພູນ ແລະ ມີຫຼາຍຈັງຫວະທີ່ພວກເຂົາບຸກບີ້ຂະຢີ້ທາງຝັ່ງຫົງແດງລິເວີພູນ. ໂດຍໃນຄຶ່ງແລກກັບໃນຄຶ່ງຫຼັງນີ້ຕ່າງກັນລິບຫຼີ່ເລີຍ, ທາງຝັ່ງຫົງແດງລິເວີພູນເຟດໄມ່ຄ່ອຍໄດ້ ແລະ ເກັບບອນໄມ່ຄ່ອຍຢູ່ກັບໂຕເລີຍ. ໂອ້ໂຫ ງານນີ້ເປັນງານໜັກອີກຄັ້ງຂອງທາງຝັ່ງເຈົ້າຖິ່ນຢ່າງຫົງແດງລິເວີພູນ. ແຕ່ສຸດທ້າຍແລ້ວທາງຝັ່ງໝາປ່າວູແຮມຕັນກໍທຳປະຕູເພີ່ມບໍ່ໄດ້, ທຳໃຫ້ຈົບລົງດ້ວຍໄຊຊະນະຂອງທາງຝັ່ງຫົງແດງລິເວີພູນ ທີ່ເປີດບ້ານສຽນຊະນະທາງຝັ່ງໝາປ່າວູແຮມຕັນດ້ວຍສະກໍ 2 ປະຕູຕໍ່ 1. ໂອ້ໂຫ ສຸດໆຈິງໆ ທາງຝັ່ງຫົງແດງລິເວີພູນໃນເກມນີ້ສາມາດເອົາຕົວລອດຈົນໄດ້. ສະຖິຕິຫຼັງເກມ ທາງຝັ່ງຫົງແດງລິເວີພູນຄອງບອນໄປເຖິງ 66 ເປີເຊັນ, ສ່ວນທາງຝັ່ງທີມທີ່ມາເຢືອນຢ່າງໝາປ່າວູແຮມຕັນໃນເກມນີ້ ພວກເຂົາຄອງບອນໄປພຽງ 34 ເປີເຊັນ ແລະ ສະຖິຕິການສ້າງໂອກາດຍິງໃນເກມນີ້ ທາງຝັ່ງຫົງແດງລິເວີພູນສ້າງໂອກາດຍິງເຖິງ 14 ຄັ້ງ, ເຂົ້າກອບສີ່ຄັ້ງ ເປັນສອງປະຕູ. ສ່ວນທາງຝັ່ງໝາປ່າວູແຮມຕັນໃນເກມນີ້ ພວກເຂົາສ້າງໂອກາດຍິງເກົ້າຄັ້ງ, ເຂົ້າກອບສີ່ຄັ້ງ ເປັນໜຶ່ງປະຕູ. ຄູ. ຫຼັງຈາກທາງຝັ່ງຫົງແດງລິເວີພູນສາມາດເກັບໄດ້ 3 ຄະແນນເຕັມໃນເກມນີ້ ທຳໃຫ້ພວກເຂົາທະຍານຂຶ້ນລັ້ງອັນດັບທີ 4 ຂອງຕາຕະລາງເສິກພຣີເມຍລີກ ຫຼັງຈາກທີ່ພວກເຂົາແຂ່ງໄປແລ້ວ 18 ນັດ ຊະນະ 10 ສະເໝີ 2 ແພ້ 6 ມີ 32 ຄະແນນ ມີລູກໄດ້ເສຍບວກຢູ່ 4. ສ່ວນທາງຝັ່ງໝາປ່າວູລແຮມຕັນຍັງຈົມບ້ວຍ ນັ້ນຄືລັ້ງຢູ່ອັນດັບທີ 20 ຂອງຕາຕະລາງເສິກພຣີເມຍລີກ ຫຼັງຈາກທີ່ແຂ່ງໄປແລ້ວ 18 ນັດ ສະເໝີ 2 ແພ້ໄປເຖິງ 16 ເກມ ມີພຽງ 2 ຄະແນນໃນລະດູການນີ້ ແລະ ມີລູກໄດ້ເສຍຕິດລົບຢູ່ 29 ໂອ້ໂຫ ເປັນຟອມທີ່ເລວຮ້າຍທີ່ສຸດຂອງພວກເຂົາເລີຍໃນລະດູການນີ້.